ཡ་ཇུ། ཏེ་ནེ་ད་ཨི་ནེ་ང་དང་ལྡི་ལི་ཡ་དང་དེ་རིང་སོ་མ་ཏེ་ནེ་མཇལ་གྱི་འདུག་ཨ། ང་དང་ནང་པ་སངས་རྒྱས་པ་དང་འབྲེལ་བའི་ཏེ་ནེ་མར་མེ། ད་སྤྱིར་བཏང་ནེ་སངས་རྒྱས་སི་སྐུ་འདྲ་ཡིན་འགྲོ། ཏེ་ནེ་ཙོགས་ལ་ཞབས་རྗེས། འོ་ཏེ་མ་ཡིན་པ་ད་སྤྱིར་བཏང་ནེ་ཡང་འོ་ཁོང་དང་འབྲེལ་བའི་ཅ་ལག་མང་པོ་འདུག། ད་དམིགས་བསལ་དུ་ཅི་མཇལ་གྱི་འདུག་ཞུ་ན། ཏེ་སངས་རྒྱས་ཁོང་རང་ཡང་གདུང་རུས་ད་པི་པར་བ་ཟེར་ས་ད་ས་སྐྱ་ཏེ་ནེ་མཆོད་རྟེན་ནང་ཐོབ་ཁན་ནི་ཏེ་ནེ་སངས་རྒྱས་སི་གདུང་རུས་ཡིན་ཚུགས། འོ་ཏེ་མཇལ་གྱི་འདུག། ཏེ་ད་ཨི་ལྡི་ལི་ས་སྐྱ་ད་ང་དང་རའི་པི་ཐོ་ར་ཀལ་ཅར་ཀོམ་པླེགས་ཟེར་འདུག་ཡ། ཁོ་རང་མིའུ་ཟི་ཡམ་ཏེ་ཟེར་མི་ཡ། ཏེ་ནེ་ད་མེ་ཊོ་ན་ཆ་ན་མེ་ཊོ་ཐག་ཉེ་ཤོས་ཏེ་མཱལ་བི་ན་གར། མཱལ་བི་ན་གར་མེ་ཊོ་སི་ཊེ་ཤན་ཏེ་ཀ་ཆ་ན་ཏེ་ནེ་བིངས་ཏེ་མི་ནཊ་ 5 ཡིག་ཙོགས་ཤིག་འགྲོ་ལེ་ཆ་ན་ཏེ་ནེ་ཁ་འདུག། ཐག་ཉེ་མོ་འདུག། ཏེ་ནེ་ད་གང་ལྟར་ཏེ་རའི་པི་ཐོ་ར་ཀལ་ཅར་ཀོམ་པླེགས་ཏེ་ལ་རུ་ས་རའི་ཟེར་ས། འོ་ཏེ་ཀ་ད་མཇལ་སྐྱོད་ན་འོ་ཏེ་ཀ་འདུག། ད་ཡང་ཨི་ང་དང་ཙེག་སོ་མ་ཚུགས་ཤིང་ཅི་འདུག་པ་ཙམ་ཚུགས་པ་མཇལ་ཅེས་ཕེ་བོ་རིན་ཏེ་ཅང་ཏན་ཏན་ཞིག་མེད་ཅི་འདུག། དག་ས་ནི་མཇལ་གྱི་འདུག་ཡ་ལེ། མཇལ་སྐྱོད་ན་བསམ་ན། ད་ཏེ་ཀ་དམིགས་བསལ་ལེ་ཏེ་ནེ་ང་དང་ད་མཇལ་རྒྱུ་སངས་རྒྱས་སི་གདུང་རུས། འོ་ཏེ་མཇལ་གྱི་འདུག། ཏེ་མ་ཡིན་པ་ཅ་ལག་འདྲ་མི་འདྲ་ཏེ་དང་འབྲེལ་བ་མང་པོ་འདུག། ད་ཏེ་སི་ངས་ཡིན་ན་ཡོད་ཁན་ཡོད་ཚད་ཏེ་ནེ་ངས་བི་ཌིའོ་ཆུན་ཆུན་ཏེ་ཟུག་ཅོས་ཏེ་རྒྱབ་སྟེ་ཡོད། ནག་ཤང་ཆུན་ཆུན་རྒྱབ་སྟེ་ཡོད། ཏེ་ནེ་ཏེ་ལོ་རྒྱུས་སུན་བི་ཌིའོ་རྒྱབ་སྟེ་ཡོད། ཏེ་ཉེ་ཞ་ཡང་ལོ་རྒྱུས་སུན་སིལ་ཡིན་བསམ་ན་བི་ཌིའོ་པོ་སི་ཊ་མཛད་དེ་ཏེ་ནེ་སིལ་ལ་མཛད།